ངས་འདི་ནས་ཁ་བརྡ་ཚིག་ཁ་གསུམ་ཡིན། འདི་ཆི་ཟེར་གྱི་ན། བོད་དམངས་ཁྲོད་རྩེད་ཐང་དམངས་ཁྲོད་སྒྱུ་རྩལ་ཚོགས་པ་གི་བོད་ཀྱི་རིག་རྩལ་སྤྲོ་ཚོགས་ཟེར་ན་ཆོག་གི། བོད་ཀྱི་ལོ་སར་འདི་རོལ་ལི་ད་ལི། ལོ་འཁོར་15འགོར་ནི་གི་དགའ་སྟོན་རྟེན་འབྲེལ་གྱི་ཉིན་མོ་འདི་ཡིན་གྱི་ན། མདོ་སྨད་སེར་བྱེས་ཐང་གི་རྒྱ་ཆེ་བའི་སྐུ་མགྲོན་རྣམ་པ། ཆེ་རྒན་པ་དང་ཆུང་གཞོན་པ། སྟག་ཤ་ར་དང་མ་སྲུ་མོ། འདི་རྣམ་པ་བ་གི་འདི་ཧེར་དེ་ལི། དེ་རིང་ཡིན་གྱི་ན་རྟ་རྒྱུག་དགའ་སྟོན། དེ་འཕྲོ་གླུ་གར་དང་རྡུང་ལེན་སྒྱུ་རྩལ་གྱི་སྤྲོ་ཚོགས་འདི་བ་གི་ཡག་པ་ཡོང་དོན་ནི་འདི་གའི་ལེགས་འགྲུབ་བྱུང་ནོ། ངས་སྙིང་ཐག་པ་ནས་བཀའ་དྲིན་ཞུ། དེ་འཕྲོ་བ་གི་མགྲོན་པོ་ཁྱེད་རྣམ་པ། ང་ལ་སྦྱིན་བདག་རྣམ་པ་གི་གཅིག་བསུ་དགོས་ནི་ད། དེ་རིང་བ་གི་གཅིག་བསུ་རྒྱུ་ཡང་ང་ཚོ་ལག་སྲུང་འདོད་པའི་ཕ་རོལ་ཅིག་མཐོང་སོང་ཟིག། ཡང་འདི་བ་གི་ཁྱེད་ལྟ་མཁན་རྣམ་པ་གི་སེམས་ནས་བ་གི་འཁང་ར་ཟིག་ཡོད་མི་ཉན། དེ་དང་ན་སྟོང་སྐོར་དམངས་སྲོལ་སྒྱུ་རྩལ་ཚོགས་པ་འདི་ན་ལག་སྐྱེས་ཟིག་གི། འདི་ཚོགས་གཙོ་གཡུང་དྲུང་རྒྱལ་གི་ག་ན་སྟོང་སྐོར་རུ་ཆེན་གི་རུ་གཙོ་ཨ་ད་ཡང་ཐོག་ལ་འབོད། སྒྱུ་རྩལ་ཚོགས་པ་གི་ཚོགས་གཙོ་སྐུ་ཞབས་དཔལ་ལྡན། དཔལ་ལྡན་མེད་ན་སྒྱུ་རྩལ་ཚོགས་པ་ཟིག་ལ། རུ་ཁག་བཞི་བ་གི་ཐད་ཀར་ཚོགས་པའི་ཚོགས་གཙོ་སྐུ་ཞབས་རྟ་ཐོ་ལགས་ཡང་འདི་ན་ལག་སྐྱེས་ཟིག་གི། དེ་ཚོགས་གཙོ་ལྷ་འབྲུག་རྒྱལ་མི་འདུག་རེད། ཚོགས་གཙོ་རྟ་ཁོ། ཐད་ཀར་ཚོགས་པ་གི་ཚོགས་གཙོ་རྟ་ཁོ། རུ་གཙོ་ཀླུ་འབུམ་རྒྱལ་ལགས། ང་ཚོའི་འཐུས་ཚབ་ཚོགས་པ་གི་ཚོགས་མི་སྐུ་ཞབས་ཁོ་ག་གི་འདུག་རེད། དེ་འཕྲོ་ཕྱུགས་ལས་རུ་ཁག་གསུམ་པ་ས་ཡང་དེ་གི་ཅང་ཡོད་གི། ན་སྐུ་ཞབས་རྡོ་རྗེ་ཚེ་རིང་འབོད། དེ་འཕྲོ་ཡིན་གྱི་ན་ཐེངས་འདིའི་ང་ཚོའི་ལོ་སར་ཚོགས་པ་འདི་མཐུན་རྐྱེན་སྦྱོར་མཁན། ཕྱུགས་ལས་རུ་ཁག་དྲུག་པ་གི་སྤྱི་གཉེར་བ་ཧི་པེ་གྲོང་ར་སྐུ་ཞབས་ཚེ་དཔལ་རྒྱལ་གཉིས་ཀ་འདི་ན་ལོ་སར་གི་ལག་སྐྱེས་ད་ཟིག་གི། ང་ཚོ་འདི་ནས་མཐུན་རྐྱེན་གི་ཞུ་བ་སྒོར་མོ་500ཉོ་གི། ང་ཚོ་ཡི་གེ་གི་མཚན་དེ་ལས་བཀའ་དྲིན་ཆེ་ཞུ་ནི། དེ་འཕྲོ་ཕྱུགས་ལས་རུ་ཁག་བཞི་བ་གི་རུ་གཙོ་ཚེ་དཔལ། ཚེ་དཔལ་ལགས་ནས་སྒོར་མོ་300གི་མཐུན་རྐྱེན་ཉོ་གི། བཀའ་དྲིན་ཆེ། རབ་འབྱོར་སྐྱབས་ཀྱི་སྒོར་མོ་300ཉོ་གི། འདི་ན་ཆ་ཚང་ཁ་ཐུག་གི་ལོ་བརྒྱ་ལྟ་ཟིག། དེ་འཕྲོ་བོད་སྐོར་གི་གཡུང་དྲུང་རྒྱལ་ད་ལྟ་སི་ཁྲོན་རྔ་བ་ཁུལ་ན་བྱ་བ་གཉེར་དགོས་འདུག། དེའི་སྒོར་མོ་300ཉོ་གི། སྙིང་ཐག་པ་ནས་བཀའ་དྲིན་ཆེ་ཞུ་ནི། ལོ་བརྒྱ་ལྟ་ཟིག། དེ་འཕྲོ་སྒོར་མོ་200ཉོ་གི། སྙིང་ཁོང་ནས་བཀའ་དྲིན་ཞུ་ནི། མཇུག་མཐར་བ་གི་འདི་ན་ཡོད་ནོ་ཆེ་རྒན་པ་དང་ཆུང་གཞོན་པ་འགོ་ཁྲིད་རྣམ་པ་གི་མུ་མཐུད་དུ་འདི་དང་འདི་ལྟ་བུའི་བྱ་འགུལ་སྤེལ་རྒྱུ་ར་འདི་བ་གི་རོགས་སྐྱོར་ཟིག་གནང་དགོས། ངའི་སྦྱིན་བདག་རྣམ་པ་གི་སེམས་གཏིང་གི་རེ་བ་ཡིན། ད་གཅིག་རྒྱ་ནག་ཡུལ་ལ་ཡང་ཁྱེར་གོ་ཡ་ཡ་ཡུལ་ལ་ལོ་ལོ་ཡ་རེ་ཡང་ལེན་གོ་སི། ཡིན་དུས་མྱི་ང་ནག་ཆུང་ཧྲམ་གོ་ཡང་སེར་གོ་ཡ་ཡ་ཡུལ་ལ་ལོ་ལོ་ཡ་རེ་ཡང་ལེན་གོ་སི། ཡང་རྟ་གཅིག་གངས་ཆེན་འོག་ལ་ཡང་ཁྱུང་གོ་ཡ་ཡ་ཡུལ་ལ་ལོ་ལོ་ཡ་རེ་ཡང་ལེན་གོ་སི། ཡིན་དུས་མྱི་ང་ཁ་ཏི་གཏོང་གོ་ཡང་སེར་གོ་ཡ་ཡ་ཡུལ་ལ་ལོ་ལོ་ཡ་རེ་ཡང་ལེན་གོ་སི། ངས་ནོར་གཏོང་བ་ཡང་བ་ལ་ཀི་ངས་ལོ་ལོ། ཡང་རྒྱག་གོ་ཤང་རྒྱ་ལོ་ལོ་ཡང་ཡ་གི་ནས་ཡང་ལ་ཤེས་ནི་ཡང་མི་འདྲ་ཡེ། ང་དགའ་ནི་ཡང་ཡིན་གོ་ཤང་རྒྱ་ལོ་ལོ་ཡང་ཡ་གི་ནས། ཁྱོད་ཉིན་མོ་ལྷ་མོ་འཕྲོ་ལས་ལྷ་མོ་ཉི་མ་ཤར་རེ་འདི་སྟེང་འདི་ནས་ཐོན་གྱི་ན་ཚུར་ཟེར་གྱི་ན། ད་ཁིར་གི་ད་གི་ས་རིམ་འདི་ཚེ་འདི་རིམ་འདི་དགོས་ལས། འདི་སྟེང་འདི་ནས་ཐོན་གྱི་ན་ཡིན་གྱི་ན་བ་གི་གཞུང་གི། ད་ཨ་ཞང་ཕྱི་ལི་མ་ཆེ་བོ་དགོས་ན་ཆོག་པ། མར་ཆེ་བོ་དགོས་ན་ཆོག་པ། ད་གླུ་ལེན་རྒྱུ་རེ་ཡང་འདི་དག་པོ་འཇལ་ཁིར་གི་ད་གི་ཐོན་ནི་རེད། ཐོན་ནི་རེད་དྲ་ར་བ་གི་གཞུང་གི་ཁིར་གི་ན་ད་ཆོ་ཁིར་གི་ད་གི་ཁིར་ན་ཆུང་ཆུང་། ཆེ་ཆེ་ཆུང་ཆུང་ལས་ཆུང་ཆུང་ལྟ་བུ་ཡིན། འདི་སྟེང་འདི་ནས་ཐོན་གྱི་ན་ཚུར་ཟེར་གྱི་ན་ཆོ་ཁིར་གི་ད་གི་ཨ་ཞང་ཡིན་གྱི་ན་ཁིར་ད་གི་ཉིན་གཅིག་གི་ཐོག་འདི་བཞག་གི་ད་ཡིན་གྱི་ན་བ་གི་གཞུང་གི་ཁྱི་ཆོ་ཡིན་གྱི་ན་ར་འདི་དག་པོ་ཐ་ཉ་ལ་ཡང་རྩེད་མོ་བཟོ་ཡིན་ན་ད་གི་བ་གི་གཞུང་གི། ད་ཨ་ཞང་ཆོ་ཡིན་ན་ཆོག་པ། མར་ཆོ་ཡིན་ན་ཆོག་པ། ད་གླུ་ལེན་ད་ཡིན་གྱི་ན་བ་གི་གཞུང་གི་གླུ་གི། ད་ཡིན་གྱི་ན་ཁིར་གི་བ་གི་གཞུང་གི་འདི་སྟེང་འདི་ན་བ་གི། ད་ཙི་གེ་བ་གི་ཡང་བ་གི་སེམས་ན་བསམ་འཆར་ཡོད་ནི་རེད་དྲ་ཡོད་གྲོགས་ཆོ་བ་ད་ཡང་དུས་ཚིག་གི་ཅིག་འདང་གི་མེད་གི་པས་རེད་ལ། འདི་སྟེང་ནས་བ་གི་སྐད་ཆ་ཡིན་གྱི་ན་ཁིར་གི་མ་ཧྲ་ཡོང་གི་ཐུགས་རྒྱ་ཞིག་བྱུང་མི་ཉན་དེ་ཡིན་གྱི་ན་ཁིར་གི་ད་ཡ་ཅི་ཡིན་གྱི་ཆུང་ཆུང་། ཆེ་ཆེ་ཆུང་ཆུང་འདི་ཚོ་ད་ངེད་ཀྱི་ད་ལི། ད་ཁྱེད་ཀྱི་ད་གི་ངོ་མ་དེ་རང་གི་ཁ་ཡང་བཀྲ་ཤིས་བརྗོད་ཀྱི་དགོས་དོན་དང་པོ་འདི། དེ་ཧ་ཅི་ནས་ཐམས་ཅད་ན་ཁིར་གི་ད་གི་རང་རང་འདྲ་འགྲོ་གི་ན་ཁིར་གི་ད་གི་བཤད་ཤེས་ནི་ངས་རྒྱུག་ཤེས་ནི་ལྟ། འདང་གི་ཁིར་གི་ད་གི་ཡིན་གྱི་ན་ཁིར་གི་ད་གི་དུ་མོ་མིན་མིན་འདྲ་ཡང་ཡིན་གྱི་ན་ཁིར་གི་ད་གི་ཡིན་གྱི་ན་བ་གི་གཞུང་གི་གཉེན་གི་བར་འདི་ནས་ཡིན་གྱི་ན་ཁིར་གི་ད་གི་འཇིག་རྟེན་གི་འགྱོ་རིམ་གི་ལ་ཁ་ནས་ང་ཚིག་ག་ཆ་ཚིག་གི་ཁ་བརྡ་གོ་ནི་དེ་ན་ངས་ཚིག་ག་ཆ་ཚིག་གི་ཁ་བརྡ་ཡིན། དེ་རང་དུ་བསམ་གྱི་ན་ཚིག་ཟེར་གྱི་ན་ཁིར་གི་ད་གི་ཁྱོད་ཨ་ཞང་སོ་ཡིན་གྱི་ན་ཁིར་གི་ད་གི་ངོ་མ་ཅང་གི་བསམ་གྱི་ན་ཚིག་ཟེར་གྱི་ན། ད་ཁིར་གི་ད་གི་ཡིན་གྱི་ན། མདོ་རུ་རྟ་ཁིར་གི་ད་གི་དབང་ཆོས་ཀྱི་ཉི་མ། ནག་པོ་ནོ་ར་ཁིར་གི་རྡོ་ཆོས་ཀྱི་ཉི་མ། རང་མོ་འདི་ག་ཀི་ཆོས་ཀྱི་ཉི་མ་དེ་རང་ཡིན་ནི། ཡིན་ནི་རེད་དྲ་འདི་དག་གོ་སྟངས་ནི་བསམ་གྱི་ཚིག་ཟེར་གྱི་ན་ཁིར་གི་ད་གི་ངོ་མ་ཅང་གི་ཨ་ལེ་ཉིན་དང་རང་དང་གི་ལྟ་དང་། ཁ་དོག་ཟེར་སྐོར་ 20 ཐམ་པ་རེ་ཡོད་གི། ད་རྒྱུ་མཚན་ཁིར་གི་ད་གི་ཡིན་གྱི་ན། ཅང་ལྷག་པ་མང་མང་གི་ཡིན་གྱི་ན་ད་རང་གི་ཅང་ཁ་བརྡ་ར་ཅང་ཡིན། ད་དུང་ཅིག་མ་ཧ་རི་ས་རི་གི་ཁ་བརྡ་ཡིན་ཤེས་ནོ་ཉོ་ཡིན་ནི་མ་རེད། དེ་ན་ཁོ་ཆ་གུ་མེད་གི། གང་ཁོ་གྲོང་ན་མེད་གི་རེད། ཁ་ན་ཆུ་གུ་མེད་ལ་རྒྱ་གུ་ས་རེད། ཡིན་དང་རུང་། ད་ཆི་མོ་གི་ཟེར་གྱི་ན་འུ་ཆོ་འདི་ཁོ་ད་བོད་གི་དཔེ་གི། དེ་ཁིར་གི་བ་གི། རྒྱ་ལྟ་བོད་ལྟ་སོག་ལྟ་གསུམ་གི་དཔེ་གི། ངའི་ཁ་བརྡ་ཚིག་ཁ་ཆ་ཚིག་ཡེད། དེ་གི་སྟེང་ན་འུ་ཆོ་འདི། སྔོན་ 2011 གི་འུ་ཆོ་ནང་དུ་དོ་ཁོ་འདི་གཉིས་ཀྱི་ཉེར་རྟགས་རྒྱ་ཡི་ཁ་གང་སྤོ་གྲོང་གཉེན་ཚིག་གི་དག་རྟ་ཧ་རི་དག་དེ་སྐབས་དེ་ང་ར་ཚབ་ཆེན་འདི་གི་འདི་ར་གི་ཡོད་ནི་ར། དེ་སྟེང་ན་དེ་རྗེས་ནས་ཁིར་གི་ཧང་གོ་གསར་བ་ 2012 གི་དེ་རུ་མཚོན་གྱི་ན། རྒྱ་ལོ་ 11 ཉིན་ཀར་ཧང་སུམ་ཚོགས་གི་ཉི་མ། བཀྲ་ཤིས་གི་ཉི་མ། དོན་འགྲུབ་གི་ཉི་མ། ཁ་ལས་དབང་རྟ་ཡར་ཞྭ་དར་གི་ཉི་མ་འདི་དག་པོ་འདི་གི་ཆི་མོ་གི་ཟེར་གྱི་ན། འུ་ཚོ་བོད་གི་སྟག་ར་སྟོར་མོ་ཚོ་འདི་རིམ་པ་མང་ནི་རེད། ཁ་གང་སྤོ་གྲོང་དཔོན་ལམ་སྲང་གསུམ་ག་ལམ་ཉིན་གྱི། དེ་ས་ཆ་རེ་ན་དཔེ་རེད། དེ་ལུང་བ་རེ་ན་ཆུ་རེད། འདི་མང་ནི་རེད། མང་ནི་རེད་དྲ་འདི་དག་པོ་འདི་བ་གི་རྒད་པོ་ཁིར་གི་མཚོན་གྱི་ན་གཅིག་ན་བར་བ་ཡིན། གཉིས་ན་དབང་བ་ཡིན། རེད་དང་ན་སྟེང་འདི་ནས་ས་བོན་སྟེ་རྒྱ་ཁ་ཡོང་ན་ར་གང་སྤོ་གྲོང་ཁིར་གི་ཁ་ཏི་ཚིག་འདི་མ་ཧ་ད་ལྟ་ལི། དེ་ཆ་མ་ཁ་ཏི་ཟིན་ན་ཁིར་གི་ར་དཔེ་འདི་སྐྱེ་ཁུངས་བཤད་ན་མོག་ལེ་རེད་དྲ། རུས་པ་བཤད་ན་དེ་སྐྱེ་བྱང་དུ་བོན་པོ་ཟིན་གི་ན་བོན་པོ་མགོ་སྐོར་ར་ཐུག་དེ་ཅི་ཚིག་ཤུགས་གི་ཏག་ཏུ་གོ་གང་སྤོ་གྲོང་མཚོན་གྱི་ན་དེ་ལ་འདི་གོ་འདི་རེད། འདི་ཁིར་གི་རྒྱུ་མཚན་འོ་ནི། དེ་ཆུང་ཤོས་ག་གི་དེ་ར་ཤེས་ནི་མ་རེད། དེ་གི་སྟེང་ན་དེ་རིང་འདི་དཔེ་མཚོན་གྱི་ན་གཞུག་ནས་སྐྱ་ཡི་སྔ་ནུ་སྲིད་ནོ་ར། ད་ཧ་ཅིར་མཚོན་གྱི་ན་གང་སྤོ་གྲོང་མཚོན་གྱི་ན་ཨ་མྱེས་ཚུལ་ཁྲིམས་གི་བར་ར་ཚ་བརྒྱུད། ཅུང་དངོས་གྲུབ་གི་བར་ར་ཚ་བརྒྱུད། འདི་ཧ་རི་སུན་ཅི་ན་གི་ཅུང་ཉིན་མོ་ནི་ཚོ་ཚིག་ད་ཕ་ར་ཚོ་ཚིག་ང་ཅི་བྱ་འདི་བོན་པོ་ཚོ་ཡོང་མེད་ཚང་ཚན་རྒྱ་ཡིན་མེད། ཤི་ཤི་ཡ། དེའི་འཕྲོ་ནས་གཉིས་ཀ་གྲངས་ཤིག་ནས་མཚོན་གྱི་ན་འོ་ལོ་ཆེ་ཆེ་ཆུང་ཆུང་ལ་ཆུང་ཆུང་འོ་དུ་མ་ཡིན་ལ་ང་རོགས་གསུམ་ཚོ་མཚོན་གྱི་ན་ར། གང་སྤོ་གྲོང་ཉ་རང་ཉིད་ཀྱི་མཚོན་གྱི་ན། འོ་ལེ་ཚིག་དྲང་ནས་མི་ལས་དྲང་བ་བྱ་ལ་གཟུགས་དྲང་ནས་མི་ལས་འབེན་ན་ཧང་ལ། འོ་ལེ་འདི་དག་པོ་འདི་ཨ་མྱེས་ཁོ་གི་དངོས་གྲུབ་ཀྱི་སེམས་ན་ཡོད་རྒྱུ་རེད། དེ་ན་ཧ་རྒྱ་ཧོམ་གཅིག་རི་ད་ལི། གང་སྤོ་གྲོང་ནང་གསར་སྐྱེས་ཀྱི་ལོ་འདི་ད་གང་སྤོ་གྲོང་མཚོན་གྱི་ན་ཞི་མོ་འདི་དག་པོ་འདི་ལྡོག་ལམ་གསར་རྒྱུ། འུ་ཆོ་འདི་རིམ་པ་ལྟར་ཡོད་ནི་རེད། འདི་གི་ད་ལས་ད་དོ་བ་ཅིག་གི་བཤང་ལམ་ཚར་སོང་ནོ། འོ་ལེ་འདི་ཚོ་འདིར་རྒྱུ་མཚན་རེད་ཟེར། ད་མང་ང་ཆི་བཤད་ཀྱི་ཟོ། མང་ང་བཤད་འདོད་མེད་ཙང་། མང་ང་བཤད་ན་མང་ང་བཤད་ཀྱི་མང་ནི་རེད་ཟོ། འོ་ལེ་དགུ་བརྒྱ་ཁ་སྤུ་གི་ཉིན་ཡིན་ན། འདི་དག་གོ་འདི་གངས་སྤོ་གྲོང་གསུམ་གྱི་བཤད་ལུགས་མང་ནི་རེད་ཟོ། ངས་རང་བཤད་ནོ་དེ་ཡིན་ཟོ། འདབ་གཤོག་ལོ་ཉུང་ང་ཁིར་གེ་བཤད་ནོ། འདི་མི་དར་ནི་ཡོད་ཟོ། རྒྱབ་ལོགས་གཉིས་ཀྱི་ཚོང་རྒྱག་ན་འདི་ར་ཁིར་གེ་ཚོང་རྒྱག་ན་དེ་དར་ནི་ཟིག། རྒྱབ་ལོགས་གཉིས་ཀྱི་ཉིན་ཡིན་ན་ར་དེ་དར་ནི་ཟིག། འོ་ལེ་འདི་དག་གོ་འདི་བོད་གི་དར་ར་ན་གསུམ་འདི་དང་མ་གང་ནས་དར་ཡོང་ཟིག་ད་ཚོ་འདི་དག་གོ་འདི་རྒྱུ་མཚན་ཡོད། འདི་དག་ཐམས་ཅད་གི་ལ་ཁ་ནས་ར། འོ་ལེ་ངས་འདི་འདབ་གཤོག་བཤད་ལ་ཟོ། དང་མ་ཡིན་གྱི་ན་ར་ཚོ་འབྲོག་གི་རྟ་རྫིས་ཚོར་མི་ན་རོང་ན་འོ་ན། འོ་ལེ་འདི་དག་འདི་ཐམས་ཅད་གོ་ལ་ཁ་ནས་ར་འུ་ཆོ་རོང་འབྲོག་ཟེར་བཏང་ན་ཁིར་གི་སྐད་རིགས་འཛིན་ནོ་ནི་འུ་ཆོ་མི་རིགས་ཆ་ལུགས་གཅིག་རེད། ཆོས་ལུགས་གཅིག་རེད། དེའི་སྟེང་ནས་ད་ཆི་མོ་ཟིག་རེད་ཟེར་གྱི་ན། འུ་ཆོ་སོང་གྱི་ན་དེ་རིང་ད་སྔ་ནས་ཁྱེད་ཀྱིས་སྲིད་ནོ་ཡག་ནོ། ངེད་ཀྱི་སྔ་ནས་ང་ཆོ་ཚོགས་གི་སྐྱ་ནོ་ཡག་ནོ། འོ་ལེ་གངས་སྤོ་འགྲོ་སྟག་ར་རྟེན་འབྲེལ་འགྲིག་ནོ། འོ་ལེ་འདི་དག་གོ་འདི་ཁིར་གི་བ་གི་ཚོམ་གྱི་ན་རྩི་གོ་ནོ་དང་གི་དྲིན་ཚིག་འགྲོ་གོ་ནོ་དགུང་གི་ཉི་མ། འོ་ལེ་གངས་སྤོ་གྲོང་ཚོམ་གྱི་འདི་ཐམས་ཅད་གོ་ལ་ཁ་ནས་ད། འོ་ལེ་ཆེ་ཆེ་ཆུང་ཆུང་ཡེ་ཆུང་ཆུང་འདི་མ་ཡེ་ད་ལེ། ཨ་མྱེས་ངེད་ཀྲོ་ཚོམ་གྱི་ན་ཡང་གངས་སྤོ་གྲོང་ཚོམ་གྱི་ན་ཡང་ངུ་ཆུང་ཚོམ་གྱི་ན་ར་ཡང་བ་གི་ད་གངས་སྤོ་གྲོང་ཚོམ་གྱི་ན་ཆེ། སྟོན་མོ་ཆུང་ཆུང་ལ་ཁ་ན་ཆེ་ཆེ་པོ་བཏང་འོ་གི། དེ་ཆི་གི་བཏང་འོ་གི་ཟེར་ན་ཆེ་རིམ་པ་གཉིས་གི་སྟོན་མོ་ཡོད། རྒྱ་སྟོན་བོད་སྟོན་གཉིས་ཡོད་གི། འོ་ལེ་དེ་རིང་ད་ཧན་འདི་ནས་ད་ནི་འདི་དག་འདི་གི་ཚོ་སོང་གི་བོད་སྟོན་རེད། བོད་ཡིན་ན་སྟོན་མོ་འདི་སྟེང་ནས་ད་ཚར་དགོ་ནི་རེད། འདི་དགོ་ནི་རེད། ད་འུ་ཚོ་གངས་སྤོ་གྲོང་ཚོ་སྟེང་འདི་ན་ཡང་ཁིར་གི་ཚོམ་གྱི་ན་ཡང་ཁིར་གི་རི་ར་ཁྱིམ་ཚོ་ཚོ་གི་བཟང་ས་རྒྱ་ཚ་ཤ་ཉེ་རང་ཐོང་གི་ཡང་ལོ་སར་ཚེ་འགོ་གཅིག་ན་ཚོམ་གྱི་ན་འདི་དག་འདི་ལ་ཁ་ནས་འུ་ཆོ་རྒྱ་སྟོན་ནོ། སྟེང་འདི་ནས་དཔེ་འཛོག་རྒྱ་དུས་ཚོད་ཅིག་བཏང་ཉིན་ཡིག་ལ་ཁ་ནས་འུ་ཆོ་འདི་དག་འདི་འགྲིམ་འགྱོ། དེ་རྒྱ་ཐུར་གི་གླུ་སང་སང་སྙན་མོ་ངག་ག་དྲངས། ཁ་ཐུར་ལུག་གི་གླུ་རྒོད་ཟིག་ཤེས་ན་ཆི་མོ་རེད་ལ། ཚང་མས་དགའ་བསུ་ཞུ་ཡ། དགའ་བསུ་ཞུ་ནི་དེ་འདྲ་མེད་གོ་མེད་གི་མ། ཅི་གི་ཅི་ལ་མེད་ནོ་གི་འདི་ཅི། འདི་ཉིད་ལ་ཤེས་ང་མན་འདྲ་གདོང་ལ་རེ་ལེན་གོ། དགའ་བསུ་ཡིན་གོ་གདོང་ལ་རེ་ལེན་ཡ་ཟེར། བླ་མ་འདི་ལེན་གོ་ནི་ཡ་ཟེར། ཡ། གཞུག་ནས་ཀོས་ནན་ནས་འཚར་ལོངས་བྱུང་བའི་གླུ་བ་འདི་ད་གིན་གྱི་ན་ངག་སྙན་མོ་དབྱངས་ང་གི་སྒྲོན་ཚུར་ཡོང་འཛུམ་གི་སྲིད་པའི་མགྲོན་ཧན་ཅུང་ངག་གི་སྐྱ་ནང་དེ་དགའ་རྟགས་ཟིན་བབ་ག། འབབ་པས་འབབ་པས། ཡ། ཡ། ལྟད་མོ་བ་ཞིག་ག་ཞིག་འདྲ་ཐོང་ར། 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 ལྟད་མོ་བ་ཞིག་ག་ཐོང་ར། ཡ།